ይወለ አለሁል ሽኔ ብዙ እንዳትከፊ ባልሽ ሶስት ያጠፋን አንቺ ስድስት አጥፊ ባልሽ ከቤት ወጥቶ ሁለት ቀን ካደረ ብዙ ሳታወሪ አንቺ ደሞ ወጠሽ አራት ቀን ደሪ በዚህ ውበት ገበያናይ ወጥቶ ቢነገድ ሁሉም ወደደሴ ያቀናል መንገድ ባይኖት ምን ያደርጋል እንሶ ስላኩሉ ይበቃ የለሞይ ወሎ የመባሉ老弟们大家好，我现在在非洲的原始部落红泥族，这是酋长的大老婆，还有没有记得他的了？我上次来的时候给他带了很多的食物，我这次来呢，他见到我非常的高兴。光宗，啊，听听。 ናይ ናይ ምዬ ማርያም ናይ ናይ ቤዛዊት ዓለም እንድታስታርቅን ከመዳን ያለም ናይ ናይ ምዬ ማርያም ናይ ናይ ቤዛዊት ዓለም ናይ ከይኑ ጋር ከሴት ናይ ከናውም ጋር ማርያም Are you single? Balanya tu srenta tu gonkuma ni tanura benenzi benensuma Balanya tu srenta tu gonkuma ni tanura benenzi benensuma Egi over the Unat I love you.